ຂອງໂບມັນແຂນນ້ອຍເດ້ ຕູ້ແຂນ ຂອງຜົມບໍ່ຫຸ້ມເລີຍ ຕ້ອງມາແຊນເກົ່າ. ຢາຫຼັງອາຫານ ຢາໄຕ. ໂອ້ຍ ແມ່ເພິ່ນເອົານ້ຳໃຫ້ຄັກນີ້ ພະຍາບານເພິ່ນວ່າຢາ ທັງນີ້ເພິ່ນ ຕູ້ວ່າກິນນ້ຳຢູ່ໃນຂວດນີ້ລະວ່າຕູ້. ເອົາມາພີ່ ໜ້າຕາເພິ່ນກໍດີຂຶ້ນຢູ່ ເບິ່ງຄລິບຊຸມື້. ບໍ່ໄດ້ມາກໍເບິ່ງຄລິບຊຸມື້. ຕ່າງກັນຫຼາຍບໍ່ແມ່? ຕ່າງກັນຫຼາຍບໍ່ ກັບບໍ່ຟອກ? ມາມື້ນັ້ນເຫັນບໍ່ຕຽງປ້ອນເຂົ້າທີ່ແບກທໍ່ ແມ່ນ້ຳຕາກໍໄຫຼ. ແມ່ ບາດມື້ວານນີ້ເບິ່ງ ມື້ແລງເພິ່ນນັ່ງຢູ່ ໂອ້ ເຮັດເວິນໆຢູ່ ຂາວໃສ ໂອ້ຍ ມີແຮງນຳລູກນຳຫຼານ. ບອກວ່າເປັນຕາດີໃຈ ເຮັດເວິນໆຢູ່ ເຮັດເວິນໆຢູ່ ເບິ່ງໃນກ້ອງມື້ວານນີ້ກໍງາມ ມາມື້ນີ້ນະ ກ້ຽງ ມື້ນີ້ໜ້າລາວໃສຂຶ້ນມາ ມື້ນັ້ນລະແບກທໍ່ ຕ່າງກັນຫຼາຍຄັບແມ່ ຕ່າງກັນຫຼາຍ. ມື້ນັ້ນເຫັນເບົາລີ ອັນໄຫ້ຢູ່ນັ້ນ ແມ່ ໂຮງບານນີ້ ແມ່ກໍ ໂອ້ຍ ຄ່ອຍນຳເຈັບບາດ ໂອ້ ຕູ້ໜັກແລ້ວວ່າ. ໜັກອີ່ຫຼີເດ້ຄັບ ເພາະມັນຕັນອີ່ຫຼີ ຜົມຕອນນີ້ກໍມັນເວົ້າຫຍັງບໍ່ອອກເລີຍ. ລະບົບເຮົາບໍ່ດີແລ້ວ. ແມ່ນ ແມ່ນ ແມ່ນຄັບ ເພາະວ່າ ໄຫ້ບໍ່ ກໍຊິນ້ຳຕາໄຫຼ ແມ່ເພິ່ນວ່າບໍ່ຟອກຫັ້ນນະ ໝໍເພິ່ນວ່າຖ້າບໍ່ຟອກບໍ່ລອດ. ແມ່ນ ມັນກໍເລີຍບໍ່ຕັນເລີຍ ບໍ່ຈັກແນວເວົ້າເລີຍ ບໍ່ຈັກທາງໄປ. ອັນເທົ່າໃດຄັບ ກ່ອງໜຶ່ງນີ້ເວົ້າໄດ້ບໍ່ຄັບ? 50 ບາດ. ໂອ້ ແຕ່ວ່າອັນນ່າແກະໃຫ້ຕູ້ກິນໂລດໄດ້ ອັນນີ້ບໍ່ທັນໄດ້ ເອົາມາທີ່ ເອົາໄປໂຄສະນາເອົາເຈົ້າຂອງ. ໂອ້ຍເນາະ ອັນນີ້ເບົາລີຖ່າຍຄລິບຢູ່ນີ້ ໄດ້ ໄດ້ຄັບ ໄດ້ ຢາກເອົາສົ່ງຂ້າມໄປທາງພຸ້ນ ໄປໄວ້ນຳຮ້ານຄ້າ. ໂອ້ ໄດ້ຄັບ ໄດ້. ມັນຂາຍໄດ້ເໝືອນຂະໜົມທົ່ວໄປ ເກັບໄວ້. ໂອ້ຍ ຜ່ານ ໜ້າກິນ ໜ້າກິນ. ກ້ວຍຟັກທອງ 086-777-0978 ຄູກົບຄ່ະ. ຄັບ ສະຫວັດດີຄັບ ສະຫວັດດີຄັບ. ທາງແມ່ເພິ່ນມາຢ້ຽມພີ່ນ້ອງເອີຍ ທາງແມ່ວັນກັບ ເອີ້ນເອື້ອຍກໍໄດ້ເນາະ ເປັນຄູບໍ່ຄັບ? ຈ້າ ຄູ ສອນຢູ່ເຊັນໂຢເຊັບ ມຸກດາຫານ. ໂອ້ ເປັນອາຈານພີ່ນ້ອງເອີຍ. ມື້ນີ້ວັນ ແມ່ນແລ້ວວັນຢຸດມື້ນີ້ເນາະ. ຢຸດ. ຄັບ ວັນອາທິດ ເພິ່ນມາຢ້ຽມ. ແມ່ຕູ້ ມື້ນີ້ວ່າຊິມາແຕ່ຫຼາຍມື້ແລ້ວກໍບໍ່ຮອດເພິ່ນຈັກເທື່ອ ກໍເປັນຈັ່ງ ມາກໍບໍ່ພໍ້ ມື້ນີ້ມາພໍ້ພີ່ນ້ອງ FC ກໍຫຼາຍຄົນ. ທີນີ້ກໍເຕັມຫ້ອງຢູ່ພີ່ນ້ອງ ແຕ່ວ່າບາງຄົນເພິ່ນກໍບໍ່ສະດວກຈະອອກຄລິບວ່າຊັ້ນ ກໍເລີຍບໍ່ໄດ້ຖ່າຍ ກໍເລີຍງົດໄລຟ໌ໄປ. ແຕ່ວ່າເພິ່ນເມືອແລ້ວ ມີພະອາຈານກໍມາ. ຄືຄົນບ້ານເຮົາເນາະ. ຮະ? ຄືຄົນບ້ານເຮົາ. ໂອ້ຍ ຢູ່ມຸກນີ້ບໍ່ຄັບ? ຢູ່ມຸກ. ເປັນຄົນສະກົນ ສະກົນນະຄອນ. ກໍຄົນອີສານເຮົານີ້ແຫຼະ. ອີສານເຮົານີ້ແຫຼະ ອີ ສານບ້ານເຮົາ. 100 ເປີເຊັນ ເນາະ ຜູ້ໄທອີກ. ຜູ້ໄທນອນຫອມ. ຫຍັງຄືຄູ່ນັ້ນ ຫຼຸດ ຫຼຸດ ໄປ ດວງຕາປູກ ກິນເດ້. ແມ່ນ ລາວຢ້ານໄດ້ຖືກອັນແຂນຕູ້ບໍ່ຈັກ ຂອງພວກມັນແຂນນ້ອຍເດ້ ຕູ້ແຂນ ຂອງຜົມບໍ່ຫຸ້ມເລີຍ ຕ້ອງມາແຊນເກົ່າ ຕ້ອງສອງ. ກໍເປັນມື້ດີພີ່ນ້ອງ ມີທັງແມ່ໆເພິ່ນ ເອື້ອຍໆເພິ່ນມາຢ້ຽມ ມື້ນີ້ກໍຫຼາຍຄົນ ຫຼວງຕາມາຫາເນາະ ໄຊຍະພູມ. ແມ່ນ ມີພະອາຈານ ພະອາຈານເພິ່ນມານີ້ ມາແວະຫາ. ຍາວເດ້ ດຽວມາພໍ້ເພິ່ນ ຄຸຍກັນແຕ່ທາງໂທລະສັບ. ຊິໄດ້ເມືອແລ້ວເພິ່ນວ່າ. ແມ່ນ ເພິ່ນວ່າຊິໄປຕະຫຼາດອິນໂດຈີນນີ້ແຫຼະ ເພິ່ນຫາທາງໄປຢູ່. ຫຼວງຕາບອກ. ແມ່ນຄັບ. ເຮົາກໍລົງໄປນີ້ກໍແມ່ນລົດນະ. ແມ່ນ ຄັບ. ຄືຈິງອອກໄປນີ້ກໍແມ່ນເລີຍ ລົງຕົງເນາະ. ຄັບ. ຫໍນາລິກາບໍ່ແມ່ນນ້ຳພຸແລ້ວ ປ່ຽນແລ້ວ. ຫໍນາລິກາ ບໍ່ເຄີຍໄປຈັກເທື່ອ. ເອົ້າ ອັນຕະຫຼາດອິນໂດຈີນຫັ້ນນະ ໄດ້ຍິນແຕ່ເພິ່ນ ຍັງຄັບ ໄດ້ຍິນແຕ່ເພິ່ນເວົ້າຊື່ ໆ ຂອງຂາຍເຕັມຢູ່ຫັ້ນ ໝົດທຸກຢ່າງ. ເບິ່ງຊິບອກເດີ ບັດນີ້ຊິໄປລາວແລ້ວວ່າ ມາໂລດ ບໍ່ແມ່ນຊິໄປລະຕູ້ ມາຢູ່ໄທແລ້ວ ເພາະວ່າຍາມໃດຍາມນັ້ນເນາະ. ໄປໄດ້ ຊິໄປລາວແລ້ວ ເພາະວ່າ ເຄີຍໄປຢູ່ບໍ່ຄັບ? ອັນໄປ ແຕ່ວ່າຍັງບໍ່ໄດ້ໄປ ອັນຮອບນີ້ນະ ທັນໄດ້ໄປ ແຕ່ກ່ອນນະໄປດຸຢູ່. ໄປຮອດ ໄປນອນເປັນເກືອບອາທິດກໍມີ. ໄປອັນຊອຍ. ບັດນີ້ຍັງຊິທ່ຽວມາດູແລ້ວ ມາພໍ້ ສະຫວັນນະເຂດ. ຄ່ະ. ອັນເພິ່ນກໍພາທ່ຽວພາຫຍັງ ກໍຄືໝາຍເຖິງໄປສະຫວັນນະເຂດພຸ້ນ ທະລຸຮອດທ່າແຂກ ແຕ່ວິວສວຍ. ໂອ້ ແມ່ນວິວຢູ່ທ່າແຂກງາມ ພູເຂົາຫຼາຍຢູ່ໃນຫັ້ນ. ແມ່ນຄັບ ແມ່ນ ແມ່ນ ງາມ ງາມແຮງ. ໄປກັບໄອ້ພໍ່ສຸກ. ລາວກໍພາເລາະຈົນເມື່ອຍ ໄປສະຫຼອງວັນເກີດຢູ່ທາງຝັ່ງພຸ້ນລະ. ຍາມຄຣິສມາດແລ້ວສ່ວນມາກຊິພາກັນໄປ. ຄັບ ຄັບ ງາມ ວິວງາມແຖວນັ້ນ ທ່າແຂກ. ເຂົາກໍໄດ້ຊູເດ້. ສາສະໜາຄຣິດ ສາສະໜາຫຍັງກໍສອນໃຫ້ກັນເປັນຄົນດີໝົດຫັ້ນລະ. ເປັນໂບດ ມີຫຼາຍຢູ່ໃນບ້ານເຮົາ ກໍແລ້ວແຕ່. ມັນຫຼາຍ ແຕ່ວ່າມັນເປັນເໝືອນວັດທະນະທຳເກົ່າຫັ້ນນະ ແບບໂຄງສ້າງອະໄລ ຄັບ ສວຍ ມັນຝຣັ່ງ ເວົ້າງ່າຍໆເນາະ. ແມ່ນ. ຕົງນັ້ນແຫຼະຍາຍ. ເຖິງຈະເກົ່າ ແຕ່ວ່າມັນກໍມີສະເໜ່ໄງ. ມັນເປັນ ຕຶກເກົ່າ ຕຶກຫຍັງ ມັນຈະ ເປັນສະໄຕການສ້າງຂອງເພິ່ນເນາະ ບໍ່ຄືກັນ. ພະທາດໂພນກໍເຄີຍໄປແລ້ວ ອີຮັງກໍໄປສອງເທື່ອ. ແມ່ນ ໄປພະທາດໂພນ. ໂດຍ. ພະທາດໂພນກໍໄປ ໄປນຳຄະນະເພິ່ນ ໄປລົດຕູ້. ໂອ້ຍ ເກືອບຈັບກວດນ້ຳຜິດ. ໄປເທື່ອໜຶ່ງ ໄປຊື້ເຂົ້າເມົາ ໄປຍາມອັນເຂົ້າດໍຫັ້ນນະຕູ້. ເຂົາເຈົ້າຊິຂາຍເຂົ້າເມົາເຕັມວັດ ຢູ່ທາງເຂົ້າວັດ. ເຂົ້າເມົາ ພາກັນໄປຊື້. ແມ່ນແຫຼະ ແມ່ນ ເຂົ້າເມົາ. ຍາມອັນເດືອນຕຸລາ ເຂົ້າເມົາກໍ ຍາມນີ້ມີຫຍັງຍາມນີ້ ໝາກຕານແມ່ນບໍ່? ຕານອ່ອນ ຫຼືມັນເຜົາ? ແຊບເດີໝາກຕານນັ້ນ. ມີຢາຫຼັງອາຫານ ຢາໄຕ. ໂອ້ຍ ແມ່ເພິ່ນເອົານ້ຳໃຫ້ຄັກນີ້ ທັງນີ້ເພິ່ນ ຕູ້ວ່າກິນນ້ຳຢູ່ໃນຂວດນີ້ລະວ່າຕູ້. ເອົາມາພີ່. ໜ້າຕາເພິ່ນກໍດີຂຶ້ນຢູ່ ເບິ່ງຄລິບຊຸມື້. ຄັບ ບໍ່ໄດ້ມາກໍເບິ່ງຄລິບຊຸມື້. ຕ່າງກັນຫຼາຍບໍ່ແມ່? ຕ່າງກັນຫຼາຍບໍ່ກັບບໍ່ພໍ້? ມາມື້ນັ້ນເຫັນບໍ່ຕຽງປ້ອນເຂົ້າທີ່ແບກທໍ່ ແມ່ນ້ຳຕາກໍໄຫຼຄືກັນ. ແມ່ນ. ບາດມື້ວານນີ້ເບິ່ງ ມື້ແລງເພິ່ນນັ່ງຢູ່ ໂອ້ຍ ເຮັດເວິນໆຢູ່ ໃສ ໂອ້ຍ ມີແຮງນຳລູກນຳຫຼານເລີຍ. ບອກວ່າເປັນຕາດີໃຈ ເຮັດເວິນໆຢູ່ ເຮັດເວິນໆຢູ່ ເບິ່ງໃນກ້ອງມື້ວານນີ້ກໍ ແມ່ນແລ້ວ ມາມື້ນີ້ນະ ໜ້າກ້ຽງ ມື້ນີ້ໜ້າລາວໃສຂຶ້ນມາ ມື້ນັ້ນລະແບກທໍ່ ຕ່າງກັນຫຼາຍຄັບແມ່. ຕ່າງກັນຫຼາຍ. ມື້ນັ້ນເຫັນເບົາລີອັນໄຫ້ຢູ່ນັ້ນ ແມ່ນ ໂຮງບານນີ້ແມ່ກໍ ໂອ້ຍ ປ່ອຍນຳຢາບານ ໂອ້ ຕູ້ໜັກແລ້ວວ່າ. ໜັກອີ່ຫຼີເດ້ຄັບ ເພາະມັນຕັນອີ່ຫຼີ ຜົມຕົວນີ້ກໍມັນເວົ້າຫຍັງບໍ່ອອກເລີຍ. ລະບົບເຮົາບໍ່ດີແລ້ວ. ແມ່ນ ແມ່ນ ແມ່ນຄັບ ເພາະວ່າ ໄຫ້ບໍ່? ກໍຊິນ້ຳຕາໄຫຼ ແມ່ເພິ່ນວ່າບໍ່ຟອກຫັ້ນນະ ໝໍເພິ່ນວ່າຖ້າບໍ່ຟອກບໍ່ລອດ. ແມ່ນ. ມັນກໍເລີຍບໍ່ຕັນເລີຍ ບໍ່ຈັກແນວເວົ້າເລີຍ ບໍ່ຈັກທາງໄປ ເພາະມັນມີທາງດຽວຫັ້ນນະ ມັນມີທາງດຽວ. ປ່ຽນເລີຍບາດນີ້ ຄົນລະຄົນເລີຍ. ຄົນລະຄົນ ແຂງແຮງໄວອີ່ຫຼີ ແນວບໍ່ອອກ. ລະວັງເລື່ອງກິນຫັ້ນແຫຼະ ຖ້າທຳເອງໄດ້ນະ. ແມ່ນໆ ຄັບ ແມ່ນ. ເພາະວ່າມັນສົດ ກ່ຽວກັບໄຕນີ້ ມັນຈະເປັນກັບພວກໂຊດຽມ ພວກອະໄລ ມັນເຄັມ ມັນຫຼາຍໆຢ່າງ. ແມ່ນຄັບ ກະມີແຕ່ລະວັງ ໃຫ້ເພິ່ນລະວັງຄືເກົ່າ ແຕ່ວ່າເພິ່ນກະ ແຕ່ວ່າກໍບໍ່ແມ່ນຄະລຳອັນນັ້ນດອກ ກິນຢ່າງລະເລັກລະໜ້ອຍເອົາ. ຄັບ. ກິນລະ ຄັບ. ຕົວໃດມັນຊິຜິດຕ່າງໆໃນກາຍເຮົາ ເຮົາກໍຢຸດແຫຼະ. ແມ່ນຄັບ. ເພາະວ່າໃຫ້ອົດເທື່ອດຽວມັນອົດບໍ່ໄດ້ເດ້ເນາະ. ເພາະວ່າກິນໄດ້ກິນເທື່ອນ້ອຍ. ກໍຄ່ອຍ ຈັກໜ້ອຍໂລດ ກ້ວຍນະສີ່ຊິ້ນພຸ້ນ. ໂອ້ຍ ສີ່ ທັງຫຍັງ ທັງກ້ວຍປອກ ກ້ວຍສະຕິກ ຄຸກກີ້. ລູກໃຫ້ກິນເນາະ ລູກໃຫ້ກິນ ວ່າ ກະແຊບ. ທັງ ເພິ່ນວ່າໃຫ້ລູກຊາຍເພິ່ນ ເພິ່ນເອົາມາຝາກພີ່ນ້ອງເອີຍເນາະ ທັງຄູ ທັງອາຈານເພິ່ນເອົາມາຝາກ ເຮັດເອງບໍ່ຄັບ? ເຮັດເອງເລີຍ. ແມ່ນຄ່ະ. ໂອ້ ແຊບໆ ບໍ່ໄດ້ຊິມເລີຍ ຄັກໆ. ເອົາມາແຕ່ເດິກໄປ ໄປໂຮງຮຽນກໍ 6 ໂມງເຄິ່ງ ກາງຄືນກໍຊົ່ວຊິໄດ້ນອນກໍ 3 4 ທຸ່ມ ຊົ່ວຊິຮີດກົບໄອ້ກ້ວຍນະ ມັນຊົ່ວຊິລະອຽດນະແມ່. ປະມານ 3 ທຸ່ມເຄິ່ງນີ້ແຫຼະ ແລ້ວກໍນອນ. ໂອ້ ຄັບໆ. ລະອຽດດີຢູ່. ແມ່ລົ້ມແລ້ວ ທີ່ນອນ. ບໍ່ ອັນເຮົາກໍໃຊ້ເວລາໃຫ້ມັນຖືກເດ້ແມ່. ຄືແບບຄົນອື່ນທົ່ວໄປເຂົາກໍນອນດຶກຄືກັນ ແຕ່ເຂົານອນຫຼິ້ນໂທລະສັບ. ແມ່ນ. ອັນນີ້ເຮົານອນດຶກສ່ຳເຂົາ ແຕ່ເຮົາໄດ້ເງິນ. ແຕ່ຍາດຳກໍບາງທີກໍນອນຕີ 2 ແຕ່ວ່າໄມ່ໄດ້ເງິນເດ້. ແມ່ນບໍ່ພໍ່ຕູ້? ແມ່ນ. ຍາດຳນະນອນດູຄລິບເດ້. ຄືເບິ່ງຜູ້ໜຶ່ງກໍເບິ່ງຜູ້ໜຶ່ງ ນອນບໍ່ຫຼັບ. ຄົນເຮົາມັນເໝືອນກັນ ໄມ່ເໝືອນກັນ ມັນຈະຕ່າງແຄ່ຄວາມຄິດ. ໝາຍເນາະ ແລກໆກໍເບິ່ງ ຄືລະພັນກໍເອົາ ເບິ່ງຄລິບຢູທູບ ຄລິບບໍ່ຕຽງບໍ່ລີ ເບິ່ງເບິດແຫຼະ. ອັນ ເຂົາກໍນອນດຶກສ່ຳເຮົາເນາະ ອັນນີ້ກໍນອນເບິ່ງຄລິບ ຄວາມສຸກຂອງເພິ່ນນະ ອັນນີ້ຄວາມສຸກຂອງເຮົາຄືເຮົາໄດ້ເຮັດ. ເບິ່ງຄລິບ ກໍສອນ ຍັງສອນຢູ່ບໍ່ຄັບ? ສອນປົກກະຕິຄ່ະ ເພາະວ່າສອນເອກະຊົນຂອງເຊັນຍໍໜ້າລິກຊີເລີຍຈ້ະ. ສອນຈົນຍັງບໍ່ທັນ 60. ສອນ ໃກ້ແລ້ວລະ ໃກ້ແລ້ວລະ. ສອນ ຢ່າໃຫ້ ຢ່າວ່າ ຢ່າຫຼອກຖາມອາຍຸ. ບໍ່ ບໍ່ໄດ້ຖາມ 60 ເພິ່ນບໍ່ຈ້າງ. ບໍ່ ຜົມຊິຖາມວ່າ ອັນ ສອນແບບໃດ ພາສາຫຍັງ ພາສາໄທ? ມັນຈະມີແລ້ວແຕ່ຈະເລືອກ ມັນຄືໝາຍເຖິງວ່າ ມັນມີຫ້ອງ ເໝືອນອະນຸບານກໍມີຫ້ອງ IEP ຫ້ອງທຳມະດາ ຫ້ອງ IEP ມັນຈະມີພາສາອັງກິດເຂົ້າເສີມ. ຫ້ອງທຳມະດາຄືໄທຄະນິດນີ້ຄູ ເຂົາ ໄທຄະນິດອັງກິດນີ້ຈະມີຄູສອນເປັນໄອ້ພາສາອັງກິດ ຫ້ອງ IEP ແລ້ວຫ້ອງທຳມະດາກໍໄທຄະນິດນີ້ຄູປະຈຳຊັ້ນສອນເອງ ແລ້ວກໍອັງກິດກໍຄູປະຈຳຊັ້ນສອນເອງ ແລ້ວກໍຈະມີຈີນ ຄອມພິວເຕີ ດົນຕີ. ອັງກິດນີ້ກໍໄດ້ ອາຈານສອນໄດ້ ໄດ້ເບິດເລີຍຄູ? ກໍຄືແບບ ມັນຈະມີ ອັນນີ້ຢູ່ຫ້ອງ IEP ເນາະ ເປັນຄູຫ້ອງ IEP ກໍຈະມີຄູຕ່າງຊາດ ຄູອັນນັ້ນເຂົ້າມາສອນ ມີຄູແບບໂປຣແກຣມຂອງເຂົາເລີຍ. ຄັບ ຄັບ ຄັບ. ຊົ່ວໂມງມັນ ຄັບ. ສອນເປັນຄາບໄດ້ 50 ນາທີ. ໝົດຄາບກໍເພັ່ນໃຜເພັ່ນມາ. ເພິ່ນມີລູກສາວໄດ້ ຢູລິນະ. ເອົາມາຮຽນ ແຕ່ກ່ອນນັ້ນກໍຝັ່ງໂນ້ນກໍມາຮຽນຢູ່ເດັກຫໍ. ດຽວນີ້ເພິ່ນມີໂຮງຮຽນເອກະຊົນ. ກຳລັງຊິ 3 ປີຄັບ. ເອົາມາໂລດແລ້ວ. ໃຜຊິມາ ເອົາມາໂລດແລ້ວ. ເອົ້າ ຕອນນັ້ນເອລຽນມາ ຕອນນັ້ນນະ 4 ຂວບ ມາອະນຸບານ 2. ມາໄດ້ບໍ່? ບ້ານ ຄົນບ້ານຜົມກໍມາຮຽນໄດ້ບໍ່? ໄດ້ ໄດ້ ໄດ້. ແຕ່ກ່ອນຍິ່ງຢູ່ຫໍພັກ ເດັກນ້ອຍຍັງມາ. ວັນສຸກກໍມາຮັບ ວັນອາທິດກໍມາສົ່ງ. ແຕ່ກີ້ກໍບອກໃຫ້ວ່າໃຫ້ບິວລີ ອັນໄຫ້ວອຍວອຍຢູ່ຊັ້ນ 3 ນະ. ເອກະຊົນຢູ່ພຸ້ນກໍເລີຍບໍ່ໄດ້ມາ. ວ້າຍ ແມ່ມັນ ສະນັ້ນຄຸນຄູຢາກກິນກະແລັມ. ເອລຽນ ອະໄລຄືກະແລັມ ເພິ່ນວ່າ. ຫັ້ນເດ້ ອໍ ໄອຕິມ ມັນ ຄູກໍໄດ້ຮຽນຮູ້ເອົາໃດ. ອັນບັດນີ້ ແມ່ນ ອັນຄຸນຄູໃຫ້ໜູເປັ່ງນ້ຳໃຫ້ບໍ່ ວ່າຊັ້ນ. ເປັ່ງນ້ຳ ອັນໄທເຮົາຊິເວົ້າໄປເປັ່ງນ້ຳຢູ່ໄຮ່ນາເນາະ. ແມ່ນໆ. ເພິ່ນໄປກົດນ້ຳໃນຕູ້. ເພິ່ນໄປເກັບອັນຖ້ວຍໄດ້ນ້ຳ ກໍເລີຍ ມັນໄດ້ຮຽນຮູ້ໃດ. ເປັ່ງນ້ຳ ເປັ່ງນ້ຳ. ຄືຖືຂວດໄປເປັ່ງນ້ຳ ເພິ່ນວ່າ ເປັ່ງນ້ຳ. ເປັ່ງ. ບັດນີ້ອັນໜ້ອຍໜຶ່ງ ຄູຫ້ອງສະຫະການນະໂທມາ ພີ່ກົບ ແມ່ນຫຍັງ? ອັນໃຫ້ເອລຽນມາຊື້ຫຍັງ? ໄປຊື້ສະໝຸດ ຄູກໍເວົ້າຊື້ສະໝຸດ. ບັດນີ້ ເອົ້າ ເອລຽນເວົ້າແນວໃດ? ປຶ້ມ ມັນລະ ນັ້ນລະ. ແມ່ນ ບ້ານເຮົາເອີ້ນປຶ້ມ. ມີສະໝຸດ ພາສາລາວເນາະ. ກໍໄດ້ພາສາ ກໍໄປທ່ຽວໄປນອນຢູ່ໂນ່ນກໍ ເຈົ້າກໍໄດ້ສຶກສາໄປອີກ. ໄປ ອັນເວລານັ້ນເພິ່ນກໍ ຄຸນຄູໄປທ່ຽວ ແລ້ວກໍມາຮັບເອົາທາງຄອບຄົວນັ້ນກໍດີ. ແຕ່ວ່າເພິ່ນກໍໃຫຍ່ເບິດແລ້ວໃດ ມີຄອບຄົວແລ້ວ ມາຕັ້ງແຕ່ 4 ຂວບ ຈົນມີຄອບຄົວ ໄປຈົບຢູ່ຂອນແກ່ນບໍ ເພິ່ນກໍເອລຽນກໍດີກັບເອ ສອງອ້າຍນ້ອງ ຢູ່ຫໍ ຫຍັງວ່າຈົນໄຫ້ນຳລູກຫັ້ນແຫຼ້ວເນາະ ແບບ ແຕ່ວ່າພໍ່ແມ່ນະໃຈເດັດ. ຄືປ່ອຍເລີຍ ນອນກໍນອນນຳກົບນີ້. ເພິ່ນເອົາມາປະໄວ້ພີ້ແລ້ວພໍ່ແມ່ເມືອ. ກໍເມືອແລ້ວ. ໂອ້ ວັນອາທິດລະມາແລ້ວວ່າ. ໂອ້ ຢ້ານບໍ່ໄດ້ດອກຜົມ. ໃຈເດັດເດັດ. ຢ້ານໃຈບໍ່ແຂງພໍ. ໂອ້ຍ ຄືຢູ່ດ້ວຍກັນນະ ອັນ 4 ຂວບນະ ຢູ່ນຳກັນຕັ້ງແຕ່ເພິ່ນມານະ. ໄດ້ໄປເຊໂນກໍຍັງວ່າພໍແຮງໄດ້. ແຕ່ວ່າກໍດີ ຄັນກ້າກໍລູກເກັ່ງຫັ້ນແຫຼະ. ແມ່ນຄັບ. ມີຄວາມກ້າ ແມ່ນ ແລ້ວເອົາຕົວລອດ ແບບ ຄັບ ສັງຄົມມັນກວ້າງຂຶ້ນ. ຄັບ. ບັດຍາມຢ້ຽມບ້ານຜູ້ ນັກຮຽນໄປຢ້ຽມບ້ານຜູ້ປົກຄອງ ກໍຂ້າມໄປພຸ້ນເດ້ເນາະຕອນນັ້ນ. ອັນລາວນະບໍ່ໄດ້ໃຫ້ໄປຢ້ຽມດອກ ລາວວ່າ ໄປ ຄຸນຄູໄປທ່ຽວ ລາວກໍພາເລາະ ໄປທ່ຽວບ້ານນັກຮຽນ. ໄປ ໄປກັນເນາະ ຄົນລວຍວ່າພື້ນມາ. ເພິ່ນກໍໂນ່ນນັ້ນນີ້ ກໍແບບເພິ່ນກໍຊັບພອດມາແຫຼະ ແຕ່ເຮົາກໍເກງໃຈ ເຮົາກໍຢູ່ສັກສອງຄືນ ກໍແທ້ຈິງລະບໍ່ໄດ້ຢາກຢູ່ດົນໃດ. ມັນກໍມາແລ້ວກໍຢ່າຟ້າວມາ ຕອນຕະກີ້ມັນຍັງບໍ່ໄດ້ມີສະພານເນາະ ທາງເຮືອ. ຄັບ. ເອົາ ຈົນລູກ ອັນ ຈົນໄອ້ ລາວກໍຈົນແຕ່ງງານ ຈົນໄດ້ລູກແລ້ວບໍ່ຈັກ ອັນນັ້ນນະ ລຸ້ນນັ້ນ ຢູ່ດ້ວຍກັນນະເກືອບຕະຫຼອດ 24 ຊົ່ວໂມງ. ຄັບ. ໃຊ່ ມາຕັ້ງແຕ່ 4 ຂວບ ຢູ່ດ້ວຍກັນ ຄືຮຽນກໍເອົາຝາກຄູກົບນີ້ແຫຼະ ນອນຫໍກໍນອນນຳກັນ ເຮັດຫຍັງກໍໄດ້ເຮັດນຳກັນເລີຍ ກັບອັນນາງເອລຽນ ອັນເພິ່ນມາຮຽນນັ້ນນະ. ຄັບ. ຢູ່ນຳກັນຕະຫຼອດ. ຮຽນກໍລົງໄປຮຽນນຳກັນນີ້ແຫຼະ ລົງໄປຫ້ອງຮຽນ ຂຶ້ນມານອນຫໍພັກກໍນອນນຳກັນ. ແຕ່ກີ້ມັນມີເດັກນ້ອຍຂ້າມມາຫຼາຍເດ້. ກິນໄດ້ເນາະ. ຄັບ ຄັບ ຄັບ. ກິນຢາໄປ. ອໍ ລຸ້ນນັ້ນນະເຍອະ. ມີຢູ່ບໍ່? ດຽວນີ້ກໍຍັງມີຢູ່ບໍ່ຄັບ? ກໍບໍ່ຫຼາຍ. ບໍ່ໄດ້ຮັບໄດ້ຫໍແລ້ວ. ອໍ ແຕ່ຄືແບບວ່າທາງລາວເພິ່ນກໍມາ ກໍແບບວ່າ ເໝືອນກັບວ່າມີຄອບຄົວໄທພັກຢູ່ນີ້ມັ້ງ ອະໄລແບບນີ້. ເອີ ທ່ຽງແລ້ວນີ້. ເບິ່ງນາລິກາ. ໂອ້ ທ່ຽງ ໂອ້ ທ່ຽງ ທ່ຽງ ທ່ຽງໜ້ອຍໆ. ຟ້າວເດ້ເພິ່ນນະ. ເຈດັນຈະໄປນານໄໝລະ ຈະໄປທັບກ້ວຍ ພໍມາແລ້ວກໍຈະລືມກັບ. ບໍ່ວ່າງເດ້ ມື້ນີ້ວ່າງ. ພຸ້ນເພິ່ນວ່າງ. ເອີ ວ່າງ. ຄັນວ່າຊິເວົ້າລາວຊຽງປາກຊຽງເວົ້າ ກໍເວົ້າຄືບ້ານເຮົາ. ອັນໜູໄປຢູ່ກາລະສິນນະ ເຂົາເວົ້າວ່າໄທນະຄອນ ອີລາວຊະ ບໍ່ ໜູສະກົນນະຄອນວ່າຊັ້ນ ຄອນນຳກັນຢູ່ວ່າຊັ້ນ ອີລາ ລາວວ່າ ເອີ ໄປຕະຫຼາດເນາະ ແລ້ວເຈົ້າ ອັນນີ້ນາງລາວມາຈາກອັນນະຄອນເລີຍ ໜູນະຄອນ ມັນບໍ່ ບໍ່ ໜູໄທສະກົນ ເອົ້າ ເຈົ້າຄືຄົນນະຄອນແທ້ ເພິ່ນວ່າ ໜູຢູ່ສະກົນ ໜູບໍ່ໄດ້ແຫຼຄືນີ້ໃດ ອັນເລີຍ. ໂອ້ ບາດນີ້ມາຢູ່ຕີນພູເດ້ ເຮືອນເພິ່ນຢູ່ຕີນ ອາບນ້ຳບໍ່ໄດ້ແມ່ນນ້ຳປະປາເດ້ ອາບນ້ຳອັນຄ່ຳເດ້ນະ. ເຮົາວ່າຂາວຢູ່ ເພິ່ນເອົາເລະຢູ່. ເອົ້າ ໂອ້ຍ ໜູຢູ່ສະກົນກັບໜູອາບນ້ຳອັນນັ້ນ ໜູຂາວກວ່ານີ້. ຕີນພູຢູ່ ມື້ແລກກໍຢູ່ຜູ້ດຽວ ເຮັດກ້ວຍຫັ້ນແຫຼະ. ຢູ່ບ້ານຕີນພູ ແຕ່ກີ້ວ່າຢູ່ຜູ້ດຽວຫັ້ນແຫຼະ ເຂົາອ້ອມມາແລ້ວ ຈັກຣີສົງຣີສອດທຸກຢ່າງ ລາວລະເປັນແອ່ງກະທະ. ເອົາ ແຕ່ທາງເທິງ ເປັນນາຍຄູຢູ່ແລ້ວ ເພິ່ນເວົ້າດີເນາະ. ຄັນໃຫ້ສອນພາສາອັງກິດກໍໄດ້ບໍ່ຄັບ? ສອນພາສາອັງກິດກະສະເພາະໃນບົດຮຽນອັນນັ້ນອັນນີ້ ແຕ່ວ່າເຮົາບໍ່ໄດ້ແມ່ນເອກໂດຍຕົງ. ຄວາມໝາຍວ່າຄູເປັນເບິດແລ້ວ. ພາສາອັງກິດນີ້ໄດ້ເບິດແລ້ວ ເປັນ ຄືກໍພໍສື່ສານພໍນະ. ອໍ ແຕ່ວ່າໃນຄາບຮຽນ ໃນວິຊາຮຽນນະ ຄືຈະມີຄູພາສາອັງກິດເຂົ້າມາ. ຕ່າງຫາກ. ແມ່ນ ຕ່າງຫາກ. ຄືເອົາໝົດຄາບເລີຍ ບາຍບາຍ ແບບວ່າ ເອີ ຈອງໄວ້ ເອົາໄປຢູລິມາລຽນພີ້. ເອົາທ່ຽວໄປທ່ຽວມາດູແທ້ເນາະ. ແຕ່ມານຳອັນບິວຕີ້ຍັງບໍ່ໄດ້ແມ່ລາວ ຄິດຮອດລູກແລ້ວ. ດຽວນີ້ນະແມ່ນຢູ່ ແຕ່ກ່ອນນະກໍຄືແບບວ່າ ພໍ່ແມ່ນະຕ້ອງໃຈເດັດ. ຄັບ ຄັບ. ມາແມ່ເຮົາ ເພິ່ນໄປຍ່ຽວບໍ່? ເອີ ໄດ້ບໍ່? ໄປໄດ້ຢູ່ບໍ່? ໄດ້ບໍ່? ໄດ້ບໍ່? ຍ່າງດູ ໄດ້ຢູ່ ໄດ້ຢູ່. ເອີ ອັນນີ້ລະຂ້າມມາດີເດີລາວນະ. ເກັ່ງແລ້ວ. ເອີ ໃສ່ແລ້ວໜ້າກໍດີ. ຄັບ ຕະກີ້ໂອ້ ບໍ່ລອດ ບໍ່ລອດ ຈັ່ງໃດກໍບໍ່ລອດ ຖ້າບໍ່ພໍ້. ແມ່ນຄັບ. ມັນອາດຈະວ່າແບບໄຕເຮົາມັນໄມ່ອັນນັ້ນ ນ້ຳຄັບ ນ້ຳມັນອັ່ງໃນປອດ ຖ້ວມປອດເບິດແລ້ວ ເພາະວ່າມັນບໍ່ຍ່ຽວ. ອັນນີ້ລະເພິ່ນຟອກເອົານ້ຳເສຍອອກແລ້ວມັນກໍໄຄນີ້ນະຄັບ. ເອີ ຢູ່ນີ້ວ່າ ບໍ່ລອດແລ້ວ ຈັ່ງໃດກໍບໍ່ລອດ. ແມ່ຕູ້ແພງເຮົາຢູ່ບໍ່? ຖ້າແມ່ຕູ້ແພງເຮົາ ຕູ້ຕ້ອງຟັງຄວາມໝໍເດີ ຕ້ອງພໍ້ກັນ. ສະນັ້ນລາວບໍ່ເຊື່ອຫຼານລາວ ຫຼານເປັນເມາະໆເນາະ. ໄມ່ ຢູ່ນີ້ມັນຍັງບໍ່ ຕາຊິໄຫຼ. ເພິ່ນຍັງເວົ້າຄັກໄປເບິ່ງ. ແມ່ຕູ້ກໍໃຈອ່ອນລະບາດເນາະ. ຄັນຊັ້ນກໍບໍ່ຍອມນອນເດ້ ຕັ້ງແຕ່ຫຼານເວົ້າມາແຕ່ພຸ້ນລະ. ແມ່ນຄັບ ຜົມໄປນອນຫ້ອງພັກ ຕຽງເຊົ່າຫ້ອງໄວ້ຫ້ອງໜຶ່ງ. ມື້ຄືນນີ້ກໍວ່າຊິນອນລະບຽງນີ້ ແຕ່ວ່າຍຸງມັນຫຼາຍ. ຕ້ອງເອົາມຸ້ງຄອບ. ຄັບ ເອົາມຸ້ງມາຕິລະ ຍຸງແຊວໆ. ແທ້ຈິງແລ້ວມາຫ້ອງອັນພິເສດແລ້ວນະ ມັນກໍນອນໄດ້ຫຼາຍຄົນຢູ່. ຄັບ ແຕ່ວ່າມັນກໍບໍ່ໄດ້ມີຫຍັງນະ ກໍເລີຍໃຫ້ເອື້ອຍເພິ່ນກໍພໍນອນກໍໄດ້ແລ້ວ. ຜົມຢູ່ໃກ້ໆນີ້ ມີຫຍັງເພິ່ນໂທຫານະ. ແມ່ນ ໃກ້ໆນີ້ຄັບ ມີຫຍັງເພິ່ນກໍໂທຫາ ແລ່ນມາຄາວດຽວ. ກໍບໍ່ໄດ້ມີຫຍັງ ລາວກໍນອນ ຜູ້ສູນໃໝ່. ເອີ ບໍ່ຕຽງຢູ່ເດ້ ຕັ້ງແຕ່ມື້ຢູ່ອັນໂຮງບານ ມັນຢາກໄປນອນຢູ່ ມັນໄກໂພດ. ເພື່ອໄປເພື່ອມາ ໄກ. ແມ່ນຄັບ ຫາເພື່ອຊິມາຫາໝ່ອງຈອດລົດໄດ້ພໍດີ ບໍ່ທັນຫຍັງ. ແມ່ນ ຫາໝ່ອງຈອດລົດຍາກຢູ່ເດ້. ມື້ນີ້ໃຄໄດ້ເປັນວັນອາທິດ 500-600 ເດ້ຄັບ ຄືນໜຶ່ງນີ້ກະ 600 ແມ່ນ ມັນບໍ່ມີທາງເລືອກ ກໍຕ້ອງໄດ້ນອນ ມັນກັບມັນຢູ່ໄກ 600 ບາດ. ອັນຢູ່ໃນເມືອງຕໍ່ຄືນກໍລາຄານີ້ແຫຼະ ຄັນຫ່າງອອກໄປມັນກໍມີ 300 ຂຶ້ນ. ຄັບ ຄັບ 300 400 ມັນກໍໄກ ກໍບວກຄ່ານ້ຳມັນຂຶ້ນນັ້ນລະ ຄວາມສະດວກສະບາຍ ຄວາມສະດວກສະບາຍ. ຕູ້ ລາວຍ່ຽວ ໄດ້ຍິນສຽງນ້ຳຢູ່ ເວົ້າກັບບາບ ໄມ້ເນາະ ຢ່າເຜີແລ້ວ ຜູ້ເຖົ້າຍ້າຍຢູ່ເຮືອນຢູ່ສະກົນກໍຍັງລົ້ມ. ເອີ ເປັນແນວໃດ? ດີແຕ່ເຂົາເຫັນ. ອັນກະຫົວກ້ອນແຕກ ລົງຂາ ຂາມັນປອກແປກ ລົງນະ 76 ອັນໃດກໍດີ ຕູ້ຢູ່ເຮືອນກໍໄດ້. ໂອ້ ແຂງແຮງເດ້ ຍາຍລາວແຂງແຮງ ແຂງແຮງຜູ້ນີ້ເນາະ. ຊື້ຈັກກະຍານໄຟຟ້າໃຫ້ເລາະບ້ານ. ເມື່ອຈາກອັນກົບນະ ວັນຈັນ ວັນອັງຄານເຂົາວ່າ ລົ້ມບາດນີ້ນະ ຫອບກັນໄປໂຮງບານກັນ ນີ້ເນາະວ່າຊັ້ນ ໄຄແຕ່ບໍ່ຫັກບໍ່ຂອດ ມັນແຕກຊື່ໆ. ໄປຍ່າງຄັນໄດ້ແຫຼະບາດນີ້ນະ. ລາຍ ອື່ນເທົ່າໃດບໍ່ມີ? ເພິ່ນວ່າປະມານພັນ 1200 ສອງ ຫຼື 1400 ນີ້ແຫຼະ ປະມານນີ້ແຫຼະ ຜົມບໍ່ຈື່ຄັກ. ມັນຈະມີສ່ວນເກີນຢູ່ ເພິ່ນບອກຢູ່ ແຕ່ວ່າພັນກວ່າບາດນີ້ແຫຼະຄັບ. ແມ່ນຄັບ ແຕ່ເພິ່ນອາດຈະບວກຄ່າບໍລິການນັ້ນໂນ່ນນີ້ອີກ ຄ່າກັບເຂົ້າຫຍັງບໍ ອັນນັ້ນກໍຜົມບໍ່ຮູ້ຄືກັນ. ມັນຈະມີສ່ວນຕ່າງຂອງມັນຢູ່. ແມ່ນຄັບ ແຕ່ວ່າມັນກະ ມັນສະດວກ ເຮົາກໍຈຳເປັນຕ້ອງໄດ້ຢູ່ ຢູ່ພຸ້ນມັນກະ ໂອ້ ມັນຄືເຫັນຫັ້ນແຫຼະຄັບ ແມ່ນມັນລ້ຽງ ນອນລ້ຽງກັນຫັ້ນນະ ມັນຜູ້ເຝົ້າກໍນອນບໍ່ຫຼັບ. ແມ່ນ ກໍບໍ່ໄດ້ມີໝ່ອງນອນ ກໍນັ່ງຢູ່ຈັ່ງຊີ້ເບິດຄືນແລ້ວ. ຄັບ ຜູ້ເຝົ້າກໍນອນບໍ່ຫຼັບ ຜູ້ປ່ວຍກໍນອນບໍ່ຫຼັບ ລຳບາກ. ຜູ້ເຂົ້າໃໝ່ອອກໃໝ່ກໍມີກາງຄືນກໍ ແມ່ນ ແມ່ນຄັບ ແມ່ນ ປ່ວຍກໍນອນພັກບໍ່ພຽງພໍ. ແມ່ນ ເຈັບບໍ່ໜ້າເອົາໃສ່ໄວ້ ມາມື້ແລກເຫັນ ແລ້ວຟອກໄຕ ເພາະມັນຂອງເສຍມັນອອກ. ຄັບ ມື້ອື່ນຊິໄດ້ຟອກໄດ້ບໍ່ມື້ອື່ນ? ໄດ້ຟອກ ວັນຈັນເນາະ. ມັນບໍ່ໄດ້ຟອກ ບໍ່ໄດ້ຟອກວັນເສົາກັບວັນອາທິດແລ້ວເນາະ ສອງມື້ນີ້ເນາະ ສອງມື້ນີ້. ຟອກແລ້ວກໍຊິຖາມໝໍເພິ່ນວ່າ ວ່າຊິໃຫ້ເມືອຫຼືບໍ່ໃຫ້ເມືອ ເພິ່ນວ່າ ເພິ່ນກໍບອກຢູ່ ເພິ່ນວ່າບໍ່ແມ່ນມື້ອື່ນກໍມື້ຮື. ເພິ່ນໃຫ້ກັບວັນຈັນນະ ແມ່ນບໍ່? ຖ້າມີໄຂ້ກໍແມ່ນເປັນວັນອັງຄານ. ຄັນບໍ່ໄຂ້ດອກ ຄັນເມືອວັນຈັນ ວັນອັງຄານ ມື້ວັນພຸດຊິໄດ້ມາຟອກອີກແມ່ນບໍ່? ແມ່ນ. ອາທິດລະຈັກເທື່ອຄະ? ຍັງບໍ່ໝັ້ນໃຈຄັບ ແຕ່ເພິ່ນວ່າແລກໆ ຮູ້ສຶກວ່າສາມເທື່ອນີ້ແຫຼະ. ແລ້ວມັນຊິຄ່ອຍຫ່າງອອກ. ແມ່ນຄັບ ມັນກໍຢູ່ກັບຮ່າງກາຍເຮົາ ຄືອາຈານເວົ້າຫັ້ນແຫຼະ ມັນ ເຮົາກິນໄປຫຼວມຫຼຽມ ມັນກໍມາໄວ. ຄັບ ຄັບ ຈັນ ພຸດ ສຸກບໍ? ແມ່ນ ຈັນ ພຸດ ສຸກ. ຍ່າງຫັນຄືຫຍັງຊິເມືອບ້ານນີ້ ມາບັກດົນໜຶ່ງ ຈົນວ່າໝູ່ພີ່ນ້ອງເມືອ ເຂົາເມືອເບິດແຫຼະ ຫຼວງຕາກໍຈົນເມືອແລ້ວ ວ່າຊິມາແປັບດຽວວ່າຊັ້ນ. ໂອ້ຍ ມາເຫັນແລ້ວກໍດີໃຈເດີ ແຂງແຮງຍ່າງຫັນ. ອັນຊິເວົ້າວ່າຊິໄປຢ້ຽມຕັ້ງແຕ່ພຸ້ນແລ້ວ ຕັ້ງແຕ່ຮອບກ່ອນ ວ່າຊິໄປ ຕິດແຕ່ງານສອນຈັນຮອດເສົາ ຈັນຮອດເສົາ. ນາງວ່າງ ຜູ້ນີ້ກໍບໍ່ວ່າງ ກໍເລີຍບໍ່ໄດ້ໄປຈັກເທື່ອ ທາງພຸ້ນກໍ ໄປແດ່ຄັບ ໄປກິນຕຳບັກມ່ວງຢູ່ເຮືອນ ຫຼາຍແລ້ວບັກມ່ວງສຳລັບຢູ່. ໂອ້ຍ ບໍ່ ຫຼາຍອີ່ຫຼີຄັບ ຫຼາຍແຕ່ ບ່າວຕຽງປູກໄວ້ເຕັມຢູ່ ຂອງບ່າວຕຽງ ຫຼັງບ້ານ ຫຼາຍ. ແມ່ນຄັບ ອັນນີ້ປູນອນບໍ່ຕູ້? ແມ່ນ. ກິນໝາກມ່ວງອີ່ຫຍັງກໍເອົາເຂົ້າຍັດນັ້ນນະ ມັນບໍ່ມີແລ້ວໃດ. ຫຼາຍ ມັນແຊບ. ເອີ້ນບັກມ່ວງລາຍໂບກ. ມັນບໍ່ໄດ້ມີແລ້ວໃດທາງເຮົານັ້ນນະ ມີແຕ່ໜ້ອຍ ຫຼາຍຢູ່. ແມ່ນບໍ່? ສົມຄວນແກ່ເວລາແລ້ວ ໃຫ້ຕູ້ໄດ້ນອນພັກຜ່ອນ. ພັກບັດນີ້. ໂອ້ຍ ບໍ່ເປັນຫຍັງຄັບ ເພິ່ນນອນອີ່ມແລ້ວ. ດຽວຊິມາຫາດອກ ຊິມາຫາໝໍຢູ່ ຊິມາກວດຫົວໃຈຢູ່. ບາດນັ້ນຈັ່ງຝາກຍາຍວັນມາ ກົບບໍ່ວ່າງກໍໄດ້. ຝາກຫຍັງ? ມື້ໃດຝາກກໍບໍ່ວ່າງ ບໍ່ເຈີກັນແລ້ວເນາະ. ກໍເອົາໄປຝາກໄວ້ຣີສອດຕົວະ. ກໍ ໄປທ່ຽວບິວລີໄປກໍໃຫ້ດີໆ ພໍໄດ້ຫຍ້ຳຫຼິ້ນຢູ່ເດ້ ມັນເປັນກ້ວຍ. ແຕ່ວ່າຢາກກິນຫຼາຍ ຄືເວົ້າຫັ້ນແຫຼະ. ໄດ້ກິນເດ້ເນາະ. ແມ່ນ ບາງເທື່ອເຮົາບໍ່ຢາກເຂົ້າ ເຮົາກໍກິນຜົນລະໄມ້ ກິນກ້ວຍວັນລະໃບ ໄມ່ຕ້ອງໄປຫາໝໍ. ແຕ່ຕ້ອງສຶກສາເບິ່ງຈັກເຈື່ອວ່າຕົວໃດມັນກິນ ເພິ່ນເອົາມາຝາກ. ກ້ວຍໜຶ່ງ ອັນເທົ່າໃດຄັບ ກ່ອງໜຶ່ງນີ້ເວົ້າໄດ້ບໍ່ຄັບ? 50 ບາດ. ໂອ້ ຂາຍກ່ອງລະ 50 ແຕ່ວ່າອັນນ່າແກະໃຫ້ຕູ້ກິນໂລດໄດ້. ອັນນີ້ບໍ່ທັນໄດ້ ເອົາມາກີ້ ເອົາໄປໂຄສະນາເອົາເຈົ້າຂອງ. ໂອ້ຍເນາະ. ອັນນີ້ ບໍລີຖ່າຍຄລິບຢູ່ນີ້ ໄດ້ ໄດ້ຄັບ ໄດ້ ຢາກເອົາສົ່ງຂ້າມໄປທາງພຸ້ນ ໄປໄວ້ນຳຮ້ານຄ້າ. ໂອ້ ໄດ້ຄັບ ໄດ້. ມັນຂາຍໄດ້ເໝືອນຂະໜົມທົ່ວໄປ ເກັບໄວ້ໄດ້ນານແຄ່ໄຫນຄະ? ເດືອນສອງເດືອນ ເດືອນສອງເດືອນຍັງຂາຍໄດ້ເລີຍ. ເພິ່ນເອີ້ນຫຍັງຄັບ ອັນນີ້ເພິ່ນເອີ້ນ? ກ້ວຍໜຶບທັນຍະພືດຄ່ະ ຕົວນີ້. ເພິ່ນເຕັງ ກ້ວຍໜຶບທັນຍະພືດ. ຈາກກ້ວຍນ້ຳວ້າ. ໃນນັ້ນມີອະໄລບ້າງ? ໂນແປ້ງ ໂນນ້ຳຕານ ໂນນ້ຳຜຶ້ງ. ໄອ້ທີ່ເປັນເມັດໆນະ. ອັນນີ້ທັນຍະພືດກໍຄືຈະມີສະຕໍເບີຣີ ອັນນີ້ເມັດ ອາລມອນ ມະມ່ວງຫິມະພານໃຊ່ໄໝ? ເມັດມະມ່ວງຫິມະພານ. ໜ້າກິນ ໜ້າກິນ. ກ້ວຍຟັກທອງ ຜະລິດບໍ່ທັນ ເມລັດທານຕະວັນ ງາຂາວ ງາດຳ. ຈົນຕາເປັນໝີແພນດ້າແລ້ວນະ ທີ່ຜະລິດກ້ວຍນະ. ບໍ່ໃສ່ນ້ຳຕານ ນ້ຳເຜິ້ງບໍ່? ໄມ່ມີ ໄມ່ມີນ້ຳຕານ ໄມ່ມີອະໄລ ຄວາມຫວານມາຈາກກ້ວຍ. ເຮັດເອງຂາຍເອງຄັບ. ແມ່ ສົ່ງເອງ. ປິດໄວ້ ປິດໄວ້. ອັນນີ້ຫັ້ນ ຢ່າເປີດຖິ້ມໄວ້ນະ ຖ້າເປີດຖິ້ມໄວ້ ຄວາມຊື້ນມັນ ແລ້ວມັນກໍຈະ ກິນແລ້ວກໍປິດໃຫ້ ເລະໆໜ້ອຍໜຶ່ງແບບນັ້ນ. ເພິ່ນເອົາມາຝາກ. ວິທີກິນນະຄືມ້ວນເຂົ້າ ແລ້ວມັນຈະໄດ້ທຸກລົດໃນນີ້. ໂອ້ ມັນຈະໄດ້ທຸກລົດ ຊິມໄໝ? ກິນຄັບ ກິນ. ແມ່ນບໍ່? ກິນແລ້ວ ແຕ່ວ່າກິນໂຕນ້ອຍຫັ້ນ ກິນນີ້. ເອົາມາຝາກເພິ່ນ ແຕ່ວ່າອັນຜູ້ມານຳກັນນີ້ກໍກິນຈົນຊິເບິດ. ໂອ້ຍ ຕອນນີ້ທຳກ້ວຍຢູ່ສອງ ເພາະວ່າເອົາມານີ້ບໍ່ໄດ້ຊື້ນະ. ຄັບ ຂອບຄຸນຄັບ. ກໍເພິ່ນເອົາມາຢູ່ ມາຊື້ເພິ່ນເດ້ ກໍໄດ້ກິນຂອງຟຣີນະມື້ນີ້. ໜ້າກິນເດ້ພີ່ນ້ອງນີ້ເນາະ ພໍດີຄຳ ຄຳໃຫຍ່ໆນີ້ກໍບາດດຽວ. ມັນຈະໄດ້ທຸກລົດ. ເອົາບາດດຽວ. ໄດ້ເໝືອນກັນເດີ. ບໍ່ມີລວມເບິດເລີຍ. ບາດດຽວເດີ. ບໍ່ມີລວມເບິດ. ລວມເບິດຄັບ. ມັນຈະມັນໆ ເມັດມະມ່ວງຫິມະພານເນາະ. ມັນໆ ຫວານໆ. ແລ້ວທັນຍະພືດທຸກຢ່າງນີ້ ຊື້ແບບດິບມາຂົ້ວເອງ. ຂົ້ວແລ້ວຢ່າ ເພາະວ່າອົບນະ ຄືແບບສັງເກດດູວ່າຖ້າເຮົາຂົ້ວໄຟແຮງ ນ້ຳມັນລະເຫີຍມັນກໍໄມ່ອອກ ຄວາມຫອມມັນນະໄມ່ມີ. ຄັບ. ສົ່ງໄປອາເມລິການີ້ 2 ກິໂລວັນເຢັນນີ້. ໂອ້ ເຢຍລະມັນ ເຢຍລະມັນ ເວົ້າຜິດ. ບໍ່ຮອດເຢຍລະມັນພຸ້ນ. ຄາຊິເມືອ ຄາຊິເມືອ 2 ກິໂລ ແບບເອົາໜ້າທັນຍະພືດແບບອໍຣິຈິນອນ. ແມ່ຊິຢຽດແນວນີ້ບາດ. ເອົາຢຽດໄດ້ຕົວ. ຖີບມາໂລດ. ເອົາຢຽດບໍ່ໄດ້ ຜູ້ໃດບໍ່ໄດ້ນອນ. ຖີບມາໂລດ. ຢ່າງເກັ່ງກໍຂຽບຜະໜັງຮອງຮັບ. ແຊບໆໆ ພີ່ນ້ອງ ແຊບຫຼາຍ. ແລ້ວກໍຈະມີສີເຫຼືອງນະ ເປັນກ້ວຍໄຂ່. ເວລາເຮົາບໍ່ຢາກເຂົ້າ ເຮົາ ສີເຫຼືອງນະ ທຳຈາກກ້ວຍໄຂ່ ກ້ວຍໄຂ່ສົ້ມ ກ້ວຍໄຂ່ມັນກໍມີຫຼາຍຊະນິດ. ຊິມບໍ່? ຊິແກະໃຫ້ຊິມ. ບໍ່ ໄດ້ແລ້ວຄັບ ໄດ້ແລ້ວ. ຊິມີລົດແນວໃດ? ອັນນີ້ຈະໄມ່ຫວານເທົ່າກັບນ້ຳວ້າ. ເໝາະສຳລັບແບບພວກເບົາຫວານ. ອັນນີ້ເອົາໄວ້ຝາກບໍ່ຕຽງນີ້ ຢ່າວ່າມັນເບິດກ່ອນ. ເອົາໄວ້ຫັ້ນລະ ມາມື້ແລງເພິ່ນບໍ່ຊິມ. ອັນນີ້ນະ ເຂົາຮຽກວ່າກ້ວຍປັອບ. ອັນກ້ວຍສະຕິກນະເບິດແມ່ນບໍ່? ເບິດ. ມັນແຊບ. ຄຸກກີ້ກ້ວຍກໍເບິດ. ມີຫຼາຍກ້ວຍເລີຍເນາະ. ເບິດ. ອັນນີ້ເອົາໄປ ຕູ້ກິນເບິດ. ມີເບີຕິດຕໍ່ບໍ່ຄັບ? ຝາກໄວ້ບໍ່ ຫຼືວ່າຢ່າ? ບອກເພິ່ນແດ່. ບອກເບີ ບອກເບີກໍໄດ້ຄັບ. ໂອ້ຍ 08 ແລ້ວບອກເພິ່ນເລີຍ. 0867770978 ຄູກົບຄ່ະ. ໂອເຄ ໄດ້ຄັບ ໄດ້ຄັບ. ໂອ້ຍ ກິນແລ້ວໄດ້ຖືໄປນຳເລີຍ. ຖືໄປເລີຍຄັບ. ກໍຄຸຍຫຼັງໄມລາຄາສົ່ງ. ໂອເຄຄັບ ແຕ່ວ່າເພິ່ນຂາຍຍ່ອຍນີ້ 50 ບາດ. 50 ບາດ. 100 ຄືໄມ່ໄດ້ລວມກ່ອງນະ ນ້ຳໜັກສະເພາະນ້ຳໜັກ. ອະລ່ອຍມາກ ເພາະວ່າຍາຍກິນປະຈຳ ອະລ່ອຍມາກ. ອໍ ຄັບ ກ້ວຍໜຶບ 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 ກັບກາແຟດຳຕອນເຊົ້າເຂົ້າກັນມາກ. ແຊບ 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 ແຊບ. ກິນຄຳດຽວເລີຍ ບາດດຽວ. ໝວມ ໝວມຄຳດຽວ. ຕູ້ຍັງແຫມເທື່ອລະໜ້ອຍໄດ໋ ແຕ່ຕູ້ໄດ້ກິນສີ່ຊະນິດໄດ໋. ໂອ້ ເນາະ ຄັບ. ຕູ້ໄດ້ກິນກ້ວຍສະຕິກ ກ້ວຍປັອບ ຄຸກກີ້ ແລ້ວກະແບບແຜ່ນ. ມັນເລັກໆໃຊ່ໄໝ ສະຕິກ? ໃຊ່. ເອີ ອະລ່ອຍ ອັນນັ້ນ ເພິ່ງທຳເມື່ອຄືນ ສະຕິກກັບຕົວນີ້ນະ ລອງທຳເມື່ອຄືນ. ອັນນີ້ກໍຄົນລະແບບເນາະ ອັນນີ້ແບບໜຶ່ງ ນີ້ອີກແບບໜຶ່ງ. ຕົວນີ້ຄືແບບເຮົາທັບນິດ ໆ. ມັນມີກ້ວຍນ້ຳວ້າ ມັນມີເຄືອບຊັອກໂກແລັດ ແຕ່ວ່າມັນໄມ່ມີເວລາ. ໄປເມືອ ບາດນີ້ຢຽບແລ້ວກະຫອຍໄວໆເດີ. ເບິ່ງ ບວມຢູ່ບໍ່? ບໍ່ໄດ້ບວມ. ຍ່ຽວຢູ່ໄດ໋ ຍ່ຽວບໍ່ດຽວນີ້? ນ້ຳມັນອອກແລ້ວ ບໍ່ໄດ້ ບໍ່ ບໍ່ມີ ບໍ່ມີຍ່ຽວຊະ. ເອົ້າ ບໍ່ ຄືວ່າເຂົ້າຫ້ອງນ້ຳໄປຂີ້ບໍ່? ກິນຫຼາຍບໍ່? ຖ່າຍ ຖ່າຍນະ ຖ່າຍ. ກິນກ້ວຍນະ ສອງເທື່ອແລ້ວເດ້ ຖ່າຍໜັກສອງເທື່ອແລ້ວບັດນີ້. ຍ່ຽວມັນບໍ່ຄ່ອຍອອກຢູ່ແລ້ວ ເພາະວ່ານ້ຳບໍ່ໄດ້ກິນຫຼາຍ. ເອີ ຍ່ຽວ ເຮົາກິນນ້ຳນະ ຢ່າໄປກິນເທື່ອລະຫຼາຍເດີ ແມ່ນ ຈິບໄປເລື້ອຍໆ. ໝໍເຂົາກໍວ່າຢູ່ລະວ່າ. ແມ່ນຄັບ. ເອີ ເພິ່ນບອກຢູ່. ອັນນີ້ຫາກົບ ບໍ່ແມ່ນໝໍ ແຕ່ວ່າປະສົບການ ຈິບໄປເລື້ອຍ. ໄປແລ້ວຄັບ ຂອບຄຸນຫຼາຍໆເດີຄັບ. ຂອບຄຸນຫຼາຍໆເດີແມ່ ຂອບຄຸນຫຼາຍໆຄັບ. ຫາຍໄວໆ ເອີ ໃຫ້ໄດ້ຂ້າມໄປຈັກເທື່ອນີ້. ຂ້າມໄປຫາຈອມຍຸດແດ່. ເອີ ອາດຊິໄປຍາມໃດຕູ້ ຢູ່ໄທແລ້ວ. ຕຸ້ມໝູ່ໄດ້ກ່ອນ ຕຸ້ມພີ່ນ້ອງໄດ້ກ່ອນ ໄປເປັນຄະນະມັນຈັ່ງມ່ວນເນາະ ຕຸ້ມເນາະ. ເອີ ຈັ່ງມ່ວນ. ໄປກິນແກງໜໍ່ໄມ້ຕຳບັກຫຸ່ງຝີມືອັນຍາຍທອງ. ແຕ່ສອງຄົນນີ້ຍັງມ່ວນແລ້ວນີ້ກໍໄດ້. ບໍ່ລຳຄານບໍ່ມານີ້? ບໍ່ ມ່ວນແລ້ວເພິ່ນ ຄິດຮອດແທ້ໆເດ້ ມື້ນີ້ ມື້ນີ້ມາຈົນໄດ້ເລີຍມື້ນີ້ນະ. ຄັນໄດ້ເຫັນໜ້າມາເລີຍກໍມີແຮງ ມີແຮງໄດ້ ເຂົາເອີ້ນຢາວິເສດ ອັນເຫັນແຕ່ໜ້າຊື່ໆ ແມ່ນບໍ່? ເທື່ອໜ້າຊິເອົາກົ້ນເຂົ້າມາກ່ອນ ແບບວ່າມາແບບນີ້ນະ. ເພິ່ນເອີ້ນກຳລັງໃຈເດ້ອັນນີ້ນະ. ເຫັນໜ້າໝູ່ມາກໍມີແຮງເດ້ເນາະ ກໍຊື່ນຂຶ້ນຈັກໜ່ອຍເດີຕູ້ເນາະ. ແມ່ນ ໜ້າລາວກໍໃສ ໜ້າລາວໃສຂຶ້ນເດ້. ເບິ່ງຄລິບວ່າ ໂອ້ຍ ໜ້າຄືໃສແທ້ນີ້ ມື້ອື່ນລົດບໍ່ໄດ້ຕ້ອງໄປຫາເດ້ນີ້ວ່າ. ຍັງວ່າພໍດີກໍບອກໄປ ຢ່າວັນໄປວ່າຊັ້ນ. ໄປກົບ ໄປໂຮງບານວັນນີ້ນະວ່າ. ດຽວໆ ເອົາກົບ ເອົາໄອ້ແພັກກ້ວຍກ່ອນ ເພິ່ນແພັກກ້ວຍກ່ອນເດີ. ເພາະວ່າດຽວນີ້ມັນຫັ້ນ ເພິ່ນເຮົາກໍແພັກກ້ວຍໃສ່ໃນກ່ອງນີ້. ຍາຍກໍວ່າໄປ 10 ໂມງແລ້ວນະວ່າ ດຽວຕູ້ຊິກິນເຂົ້າທ່ຽງກ່ອນເດ້. ເອົາປົ່ນປາມາໃຫ້ຈ້ຳ ແຊບຢູ່ບໍ່? ແຊບ. ປາໃນໜອງເຮົາເອງ. ຫຼາຍຢ່າງ ແມ່ນຳຝາກກະ ບໍ່ໄດ້ຊື້ດອກຕົວນີ້. ເຈົ້າ ເຂົ້າໜຽວກໍບໍ່ຕ້ອງອັນນັ້ນດອກ ແລກກິນໄດ້. ມາຝາກເຕັມໄປເລີຍ. ເຮົານະເນັ້ນເຂົ້າເຈົ້າເດີ ບໍ່ຕ້ອງ ມີແຮງ ເຂົ້າໜຽວ ເຈົ້າໄວ້ ຈ້າ ແຂງແຮງ. ໄປກ່ອນເດີ. ຂອບຄຸນຫຼາຍໆຄັບ ມາຢ້ຽມ ອຸດສ່າມາຢ້ຽມ ແລ້ວມີຂອງຝາກຂອງຕ້ອນນຳ. ຂອບຄຸນຄັບ ຂອບຄຸນ. ຢ່າຂີ້ດື້ເດີ ເດັກນ້ອຍລຸ້ນນີ້ຂີ້ດື້ ເວົ້າບໍ່ຟັງ ບໍ່ຟັງເດັກນ້ອຍລຸ້ນນີ້. ອ້າວ ຂີ້ດື້. ເພິ່ນກໍມາປະມານຊົ່ວໂມງ 2 ຊົ່ວໂມງແລ້ວ ໄປຈະເຫິງເຕີບແລ້ວ. ຄັບ ຄັບຜົມ. ອໍ ມີເງິນບໍ່ຄັບ? ບໍ່ມີຈັກບາດ. ມີເງິນເອົາ ເຂົາມີເງິນເອົາໄວ້ກໍໄດ້ບໍ່? ຂອບຄຸນຄ່ະ. ຄັບຜົມ ຄັບຜົມ. ໂທລະສັບຖືເອົາຢູ່. ຕູ້ ຢ່າເວົ້າຫຍັງເດີ. ເພິ່ນກະເວົ້ານົວຫົວມ່ວນພີ່ນ້ອງເອີຍ. ລາວເພິ່ນເປັນອາຈານເນາະ ເພິ່ນກະມີວິທີເວົ້າຂອງເພິ່ນ. ກະຄົນມາຫຼາຍເດ້ມື້ນີ້ພີ່ນ້ອງ ເຕັມຫ້ອງເລີຍ ແຕ່ວ່າ ມີຄົນສະຫວັດ ບາງຊ່ວງເຮົາຖ່າຍຄລິບບໍ່ໄດ້. ແລ້ວມາເວົ້າທ່ວງຈົບ ຄືເພິ່ນເຄີຍເຫັນນີ້ເນາະ. ເພິ່ນມາຄັ້ງແລກບໍ່? ຄັ້ງແລກເລີຍ. ຄັ້ງແລກເທື່ອ. ກະເພິ່ນກະມາກັບແມ່ວັນວ່າຊັ້ນ. ກະຊິເຫັນໃນຄລິບແຫຼະ. ດີແລ້ວ ເພິ່ນເອົາກ້ວຍເອົາຫຍັງມາຝາກ ພີ່ນ້ອງເນາະ. ແຊບເລີຍ. ໂອ້ ແຊບແລ້ວ ແຊບ ແຊບ. ແລ້ວຫຼາຍແນວ ຫຼາຍແນວປະສົມເນາະ. ແຊບຢູ່ພີ່ນ້ອງ. ຈັ່ງໃດຕະຫຼົກຕະລິນ ຈັກຫຍັງຢ່າງ. ຄັກໆໆ. ເອົ້າ ມີແຕ່ທາງຕູ້ເມກະເພິ່ນໃຫ້ໄປຟອກ ບໍ່ແມ່ນມື້ອື່ນກະມື້ຮື ເພິ່ນວ່າໄດ໋. ຄັນບໍ່ມີໄຂ້. ເຫັນເນາະ ຫຼືວ່າ ມື້ອື່ນນີ້ແຫຼະ ເພິ່ນກວດວ່າບໍ່ໄດ້ມີໄຂ້. ຄັນວ່າບໍ່ມີຫຍັງກະແມ່ນເພິ່ນໃຫ້ກັບບ້ານນະ ຟັງເບິ່ງ. ມັນຄານ. ມັນກະ ມັນກະແລ້ວແຕ່ຮ່າງກາຍເຮົາ. ເບິ່ງຕົວຈິງນຳກັນ ພີ່ນ້ອງ ກະບໍ່ເປັນຫຍັງດອກ ໂອ້ຍ ຢູ່ມາປານນີ້ແຫຼະ ອົດເອົາ ຢູ່ສະບາຍໆ ຢູ່ກໍມີພີ່ນ້ອງເຕັມບ້ານເຕັມເມືອງມາຢ້ຽມ ກຳລັງໃຈຫຼາຍຢູ່ພີ່ນ້ອງເອີຍ. ຂອບອົກຂອບໃຈຫຼາຍໆ ເບິດສູ່ຄູ່ສູ່ຄົນເນາະ ທັງແມ່ເພິ່ນມາຫາ ທັງອາຈານ ພະອາຈານແດ່ ເພິ່ນມາຢ້ຽມມາແຕ່ໄກ ນີ້ກໍມາແຕ່ໄຊຍະພູມ ນັ່ງລົດມາ 3-4 ຊົ່ວໂມງ. ຫຼາຍຄົນມາຫາເນາະ. ພັກຜ່ອນຊະ ຢູ່ດີມີແຮງ ເຊົາໄວໆເນາະພີ່ນ້ອງເນາະ. ບໍ່ທັນໄດ້ຢາກນອນບໍ່? ຈັ່ງວ່ານະ ຄັນມີຜູ້ປາກຊິຫຼັບ. ເອົາ ຊິໄປຢູ່ນອກຊະ. ໃຄຢູ່ພີ່ນ້ອງ ມີແຕ່ຍ່ຽວຫັ້ນແຫຼະ ກໍບໍ່ທັນຍ່ຽວປານໃດ. ນັ້ນນີ້ແຫຼະ. ຄືນນີ້ຍ່ຽວສອງເທື່ອ ຕື່ນມາເຊົ້ານີ້ ຕື່ນມາເຊົ້ານີ້ຍ່ຽວອີກ ຍັງບໍ່ໄດ້ທັນໄດ້ຍ່ຽວ. ກໍມັນຍ່ຽວໂດກດວກ ມັນກໍຄົນປົກກະຕິແຫຼະເນາະ. ໂອ້ ຄວາມໝາຍວ່າຫັ້ນນະ ໄຕມັນກໍປົກກະຕິ ແຕ່ວ່າຍັງຖ່າຍຢູ່ກໍໂອເຄລະ. ເຮົາຖ່າຍຢູ່ເດ້. ໃຄຢູ່ ໄດ້ຖ່າຍຢູ່ພີ່ນ້ອງເອີຍ. ໂອ້ຍ ຕາຍ ທົ່ວ. ໂອເຄ ຢູ່ດີມີແຮງ ເຈີກັນຄລິບໜ້າພີ່ນ້ອງເອີຍ. ກະຂໍຂອບໃຈເບິດສູ່ຄູ່ສູ່ຄົນມາຢ້ຽມມາຢາມ. ສະບາຍດີ ລ່ຳລວຍ ແລ້ວຊິອັບເດດອາການແມ່ໃຫ້ເບິ່ງອີກເທື່ອໜຶ່ງເດີພີ່ນ້ອງເດີ. ໄປ ພັກຜ່ອນເຮົາກໍໄດ້ບັດນີ້. ໄປໆ ພີ່ນ້ອງ ໄປ.